सुशोभा और अमृत देखते हृदय मोहित करता से चिंतन एक शांति और आध्यात्मिक उपलब्धि समुद्र जो व्यक्ति माने गवेषण करते से साथी जानी से नैवेद्य दिग्गजन को अर्पण करते जड़े विद्यार्थी हाथ में फूलटे धरी आसुंच कहतु से क्यों फूल हाथ में धरती दुर्लभ चंपा आध्यात्मिक नाम सच्चिदानंद केन्द्र केशर परमचित परमतत्व एवं गोटे पाखर दुईटी अंश चित तप अन्य दुईटी आनंद उत्सव किंतु एमानଙ୍କର अर्थ कौन तत् हेले परम स्थिति तो एकत्व चित हेले चेतना तप हेले शक्ति यहाँ पर आनंद एवं सत हेले प्रकाश विश्वातीत लोकरे अव्यक्त रूपे यही तत्व समूह था जहाँ चिंता और ज्ञान बहु ऊर्ध्वे किंतु वैदिक ऋषिगण से पंचभूत दर्शन करी परम स्थिति को पर्वत व मेरु चेतना को आकाश शक्ति को मेघ आनंद को सागर और प्रकाश को सूर्य रूपे विभिन्न देवदेवी आराधना करते वर्तमान देखंतु पांच जन गुणी गुणी विद्यार्थी आसी भूमि में स्थान ग्रहण कर आम सब मानव जाति मन प्राण हृदय इंद्रिय और शरीर यही जड़ पृथ्वी में बास कर बहु ऊर्ध परम तत्व विच्छिन्न होगापरी जना पड़ुंट फल अविद्यार कबलित हो मन हो शंकाकुल और मिथ्यार अधीन प्राण उद्धत अवलिप्त हृदय दुख विषादग्रस्त इंद्रिय तमुग्रस्त और विकृत एवं शरीर अवशेष जराव्याधि मृत्युर कबलित हो मुह्यमान किए से उद्धार कर शाश्वत जीवन प्रदान कर परम आनंदर संधान देव कहीं से सुवर्ण सेतु जहाँ से परम संयुक्त कर देखु जड़े गुणी विद्यार्थी गोटे फूल धरी एठाकू आसुचंती
ଅକ୍ଷରେ ପ୍ରଥମ ସପୁଷ୍ପକ ଉଦ୍ଭିଦ ଚମ୍ପାର ଆବିର୍ଭାବ ହୋଇଛି। ଉଦ୍ଭିଦ ବିଜ୍ଞାନୀଙ୍କ ମତରେ ବିବର୍ତ୍ତିତ ହୋଇ କ୍ରମ ଅନୁସାରେ ଯେତେବେଳେ ଗୋଟିଏ ପରେ ଗୋଟିଏ ଫୁଲ ଫୁଟିଥିବା ଉଦ୍ଭିଦମାନେ ଆସିଲେ, ସର୍ବପ୍ରଥମେ ଚମ୍ପା ଫୁଲଟିଏ ଫୁଟିଥିଲା। ଦେଖନ୍ତୁ, ଏଥିରେ ରହିଛି 5ଟି ପାଖୁଡ଼ା, ଯଥା ମନରେ ବିଶ୍ୱାସ, ପ୍ରାଣରେ ଆସ୍ଥା, ହୃଦୟରେ ଭକ୍ତି, ଇନ୍ଦ୍ରିୟରେ ନିଷ୍ଠା ଓ ଶରୀରରେ ସମର୍ପଣ। କେଉଁ ଦୁଇଟି ଶକ୍ତିର ସଂଯୋଗରେ ଏହି ଅଭୂତପୂର୍ବ ଓ ଦୁର୍ଲଭ କାର୍ଯ୍ୟଟି ସମ୍ଭବ ହୋଇପାରେ? ତାହା ହେଲା ନିମ୍ନରୁ ଆବାହନ କରେ ଯେଉଁ ସ୍ଥିର ଅପ୍ରତିଗତ ଆସ୍ଥା, ଆଉ ଅନ୍ୟଟି ହେଲା ଉପରୁ ଉତ୍ତର ଦିଏ ଯେଉଁ ପରମ ଭାଗବତ କରୁଣା। ଦେଖନ୍ତୁ, ଜଣେ କୁନି ବିଦ୍ୟାର୍ଥୀ ହାତରେ ଫୁଲଟିଏ ଧରି ଆସୁଛନ୍ତି। କୁହନ୍ତୁ, ସେ କେଉଁ ଫୁଲ ହାତରେ ଧରିଛନ୍ତି? ତାହା ହେଲା ଆକାଶମଲ୍ଲୀ। ଫୁଲମାନଙ୍କ ମଧ୍ୟରେ ରାଣୀ, ସ୍ୱର୍ଗର ଫୁଲ। ସେ ହେଲେ ରୂପାନ୍ତରକାରିଣୀ ଦେବୀ ସାବିତ୍ରୀ, ଯିଏ ଏହି ପୃଥିବୀରେ ଅବତରଣ କରିଛନ୍ତି ଏହାକୁ ଦିବ୍ୟ ଭାବରେ ପରିଣତ କରିବାକୁ। ପାଖୁଡ଼ାର ବିନ୍ୟାସରେ ଊର୍ଦ୍ଧ୍ୱସ୍ଥ ପାଖୁଡ଼ା ଦୁଇଟି ଅଭିବ୍ୟକ୍ତି ଓ ସମନ୍ୱୟ, ଓ ନିମ୍ନରେ ଥିବା ପାଖୁଡ଼ାଟି ମିଳନ ଏବଂ ଅବତରଣ, ଓ ପାର୍ଶ୍ୱସ୍ଥ ପାଖୁଡ଼ା ଦୁଇଟି ହେଲେ ନବସୃଷ୍ଟି ଓ ରୂପାନ୍ତର। ଅଭିବ୍ୟକ୍ତି ହେଲେ ମହେଶ୍ୱରୀ, ସତ୍ୟ ଏବଂ ଅଖଣ୍ଡତ୍ୱ, ସମନ୍ୱୟ ହେଲେ ମହାକାଳୀ, ଶାନ୍ତି ଓ ସଂଗତି, ମିଳନ ଏବଂ ଅବତରଣ ହେଲେ ଦେବୀ ସାବିତ୍ରୀ, ଦିବ୍ୟ ପ୍ରେମ ଓ କରୁଣା, ନବସୃଷ୍ଟି ହେଲେ ମହାଲକ୍ଷ୍ମୀ, ସୌନ୍ଦର୍ଯ୍ୟ, ଏବଂ ରୂପାନ୍ତର ହେଲେ ମହାସରସ୍ୱତୀ, ପୂର୍ଣ୍ଣତାର ପ୍ରତୀକ। ଦେବୀ ସାବିତ୍ରୀ ଓ ଶକ୍ତି ଚତୁଷ୍ଟୟା ସ୍ପର୍ଶ ମହିମାରେ ସମଜ୍ୱଳ। ମହେଶ୍ୱରୀଙ୍କ ସ୍ପର୍ଶରେ ମିଥ୍ୟା ସତ୍ୟରେ, ମହାକାଳୀଙ୍କ ସ୍ପର୍ଶରେ କଳହ ସଂଗତିରେ, ଦେବୀ ସାବିତ୍ରୀଙ୍କ ସ୍ପର୍ଶରେ ଦୁଃଖ ଆନନ୍ଦରେ, ମହାଲକ୍ଷ୍ମୀଙ୍କ ସ୍ପର୍ଶରେ ବିକୃତି ସୌନ୍ଦର୍ଯ୍ୟରେ, ଓ ମହାସରସ୍ୱତୀଙ୍କ ସ୍ପର୍ଶରେ ମୃତ୍ୟୁ, ତାରୁଣ୍ୟ ଓ ଅମରତ୍ୱରେ ରୂପାନ୍ତରିତ। गगरी गंध मोपधा गगरी गंध गगरी गंध मोपधा गगरी गंध नीरी गोपनी धम गगनी नीरी गोपनी धम ଯେଉଁଠାରେ ଦେବୀଙ୍କର ମିଳନ ହେବ ଏଇ ଯେଉଁ ବିଦ୍ୟାର୍ଥୀମାନଙ୍କୁ ଦେଖୁଛନ୍ତି ସେମାନେ ଏହି ଅନନ୍ତ ପରିବେଶିତ କ୍ଷେତ୍ର ଜନପଦର ସରଳ ଶାନ୍ତ ଜନଜାତିଗଣ ଯେଉଁମାନେ ତାଙ୍କରି ଭାଷାରେ ଓ ତାଙ୍କରି ଅନୁଭବରେ ଆବାହନ କରିବେ ସେହି ସ୍ୱର୍ଗ ନିବେଦନ। ତେବେ ଆସନ୍ତୁ ଦେଖିବା ନୃତ୍ୟାଭିନୟ ସ୍ୱର୍ଗର ଫୁଲ ସରବା।
ସ୍ୱର୍ଗର ଫୁଲ ତୁମେ ଏଇ ଧରାଧାମକୁ ଓହ୍ଲାଇ ଆସିବ କି? ତୁମେ ଆସିଲେ ରାଣୀ ହୋଇ ଆମର ଏଇ ବଣର ଫୁଲମାନଙ୍କ ସହ ରହିବ। ସେମାନେ ତୁମ ସାଙ୍ଗରେ ପବନରେ ଫାଳି ଫାଳି ନାଚିବେ ଓ ଗୀତ ଗାଇବେ। শুনে কতুরে কান্দে হরে হেল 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 শুনে কতুরে সরবা থামে সরবা থামে জুড়িয়া Aujre ranitente apne purba misakente taine misakente taine sorba amen thamne uzriya sorba amen thamne uzriya amore sundara banahui নদী বিল প্রান্তর ফুলের মহকরে ভরিব অপে পড়ে গুরু হাসরে ওতে হাসা গাল পাইয়ে বাসুয়াতে পেরে আপে পড়ে গুরু হাসরে ওতে হাসা গাল পাইয়ে বাসুয়াতে পেরে সরবা আমেন ধর থামে উজয়া Apne bulba misakente taine misakente taine sorpa amen thamne duya sorpa amen thamne duya चिकमिक खरारे आमर एई नाली नेड़ी हलदिया केते रंग सब तुम साथी लुच गाड़ी खेलिबे जिंदली बेग आपुएने आरायने ससंगम आपुएनो कुकुकुने जिंदली बेग आपुएने आरायने ससंगम आपुएनो कुकुकुने सोपा आमेन thamne uzriya sorba amen thamne uzriya amujne rangente amlen bulba misakente taine misakente taine sorba amen thamne uzriya তোমরা জনসাথীরে তারা ସବୁ ଆଖି ମିଟି କରି ଆମକୁ ଦେଖି କେତେ ଖୁସି ହେବେ Wasal kandwa ipil kumam rafin rafin abukne kutiram sayanglo Wasal kandwa ipil kumam rafin rafin abukne kutiram sayanglo Sorba amen thamne uzriya Sorba amen thamne uzriya Amujne ranitente apne bulba misakente taine misakente taine sorba amen thamne uzriya sorba amen thamne uzriya sondore sorgor ফুল তুমি আসিলে ଆମ ଏ ବଣଭୂମି ମଧ୍ୟ ସରଗ ହୋଇଯିବ ସରିତେ ସରଗରେ ଆମ୍ବ ଆମୁ ଜୁମେ ଆମ୍ରେନେ ଗୁରୁ ଭାଷାରେ ସରଭୁଆ
này này đi sẽ kèm kèm tay này soropan angin tertham dengan soropan angin tertham